ܨܠܡܐ ܕܐܘܪܗܝ، ܣܒܒ ܡܢ ܬܡܐ ܦܠܝܛܐ ܝܠܗ ܘܒܬ ܚܙܚ. ܡܢ ܦܠܣܛܝܢ ܐܬܝܐ ܝܠܗ ܬܡܐ، ܐܚܢܢ ܠܐ ܐܡܪܚ ܩܕ ܨܘܪܬܐ ܕܡܫܝܚܐ ܝܠܗ ܥܠܗ. ܗܕܝܐ ܐܝܟ ܕܐܡܪܬ ܚܙܚ ܒܫܡܥܐ، ܚܙܚ ܡܘܕܝ ܝܠܗ. ܨܠܡܐ ܕܐܘܪܗܝ، ܠܐ ܥܒܝܕܐ ܒܐܝܕܐ ܕܒܪܢܫܐ، ܝܥܢܝ ܠܐ ܝܠܗ ܒܪܢܫܐ ܓܪܝܫܐ. ܐܝܩܘܢܐ ܬܪܘܗܐ، the image of Edessa, not made by human hands. ܒܚܙܝܐ ܝܬܘܢ ܒܦܠܓܐ ܨܘܪܬܐ ܕܦܬܐ ܕܗܘ ܦܪܨܘܦܐ ܕܝܠܗ ܥܠ ܕܗܘ ܩܛܥܐ ܕܦܪܟܐ. ܗܪ ܒܚܙܝܐ ܝܬܘܢ ܗܕܟܐ ܝܠܗ. ܝܥܢܝ ܐܢ ܐܢܫܐ ܟܠܐ ܩܘܪܒܐ ܕܗܘ ܦܪܟܐ، ܗܕܟܐ ܓܪܓ ܚܕܟܐ ܬܡܡ ܡܣܛܝ ܠܗ ܥܝܢܐ ܩܕ ܚܙܐ ܠܗ ܕܘܠܗ ܚܕ ܝܘܩܢܐ، ܚܕ ܨܘܪܬܐ ܐܠܗ. ܐܗܐ ܝܠܗ. ܒܚܙܝܐ ܝܬܘܢ ܡܢ ܦܬܐ ܘܡܢ ܒܬܪ ܚܨܐ. ܝܥܢܝ ܦܓܪܐ كامل. ܡܢ ܦܬܐ ܘܡܢ ܒܬܪ ܚܨܐ. ܒܚܙܝܐ ܝܬܘܢ ܨܦܝܢ ܒܨܡܝ ܠܗ ܐܘܦ ܐܢܐ ܒܪܩܐ. ܣܡܪܩܐ ܒܘܫ ܚܙܝ ܠܗ، ܐܕܝܐ ܨܦܝܝ ܝܠܗ. Okay. ܪܒܐ ܨܦܝܝ. ܚܕ ܕܢܐ ܝܕܥܝ ܠܗ، ܚܕ ܝܕܥܝ ܠܗ ܕܘܟܬܐ ܐܝܟܐ ܝܠܗ. ܒܝܢܐ. ܒܝܢܐ؟ Okay, okay. ܠܐ ܐܚܪ ܒܥܝ ܚܙܚ ܠܗ ܨܦܝܐ، ܡܘ؟ ܐܕܝܐ ܨܦܝܐ ܒܚܙܝܐ ܝܬܘܢ. ܐܝܟ ܒܚܙܝܐ ܝܬܘܢ ܡܢ ܦܬܐ ܘܡܢ ܒܬܪ ܚܨܐ. ܘܗܪ ܐܗܐ ܝܠܗ ܪܢܓܐ ܚܕܟܐ ܦܝܫܐ ܕܗܘ ܦܪܟܐ. ܡܢܕܪܫ. ܒܚܙܝܐ ܝܬܘܢ ܐܗܐ ܡܢ ܦܬܐ ܝܠܗ ܘܐܗܐ ܡܢ ܒܬܪ ܚܨܐ. ܬܪܝ ܫܟܠ̈ܐ ܡܢ ܦܬܐ ܕܘܠܗ، ܐܘ ܒܘܫ ܨܦܝܐ ܝܠܗ. ܚܪܬܐ ܐܢܐ ܒܚܙܝܐ ܝܬܘܢ ܐܢܐ ܠܟܐ ܡܕܥܝܢܘܟܘܢ ܡܘܕܝ ܝܢܐ. ܕܐܬܝܐ ܥܕܢܐ. ܕܘܠܗ ܦܬܐ ܕܗܘ ܦܪܨܘܦܐ ܡܢ ܩܘܪܒܐ. ܝܥܢܝ ܦܓܪܐ كامل ܝܠܗ. ܚܙܚ ܟܡܐ ܓܘܪܐ ܝܠܗ. ܒܚܙܝܐ ܝܬܘܢ ܦܓܪܐ ܕܐܢܫܐ ܬܪܝ ܓܗ̈ܐ ܛܒܝܥܐ ܐܠܗ. ܡܢ ܦܬܐ ܘܡܢ ܒܬܪ ܚܨܐ. ܝܪܝܟܘܬܐ ܝܠܗ 14 ܐܩܠ̈ܐ ܘ3 ܐܢܫ̈ܐ. ܦܬܝܘܬܐ 3 ܐܩܠ̈ܐ ܘܦܠܓܐ. ܡܢ ܫܢܬܐ 1578 ܦܝܫܠܗ ܠܘܒܠܐ ܠܡܕܝܢܬܐ ܕܬܘܪܝܢ ܒܓܪܒܝܐ ܕܐܝܛܠܝܐ ܐܝܟ ܕܐܡܝܪܝ، ܘܦܝܫܠܗ ܡܘܬܒܐ ܓܘ ܕܐܗܐ ܨܢܕܘܩܐ ܕܒܚܙܝܐ ܝܬܘܢ. ܐܗܐ ܨܢܕܘܩܐ ܡܘܬܒܐ ܝܢܐ ܓܘ ܚܕ ܨܢܕܘܩܐ ܐܚܪܢܐ ܕܫܘܫܐ ܐܝܟ ܕܒܚܙܝܐ ܝܬܘܢ. ܩܕܡ ܕܐܘܐ ܨܢܕܘܩܐ ܕܫܘܫܐ، ܠܐܟܐ ܐܝ ܝܠܗ ܓܘܕܐ ܕܫܘܫܐ، ܘܐܢܐ ܗܝܟ ܡܢܕܝ ܠܐ ܚܙܕܓ ܠܗܘܢ. ܠܐ ܢܘܪܐ ܘܠܐ ܦܘܫܢܓܐ ܠܐ ܡܢܕܝ ܐܚܪܢܐ. ܚܘܡܝܐ ܝܠܗ ܓܘ ܕܐܗܐ ܟܬܕܪܐܝܐ ܕܡܪܝ ܝܘܚܢܢ ܡܥܡܕܢܐ ܓܘ ܡܕܝܢܬܐ ܕܬܘܪܝܢ ܡܢ 1578 ܐܝܟ ܕܒܚܙܝܐ ܝܬܘܢ. ܐܝܟ ܕܐܡܝܪܝ ܟܠ ܟܡܐ ܫܢ̈ܐ ܟܐ ܦܐܫ ܦܬܝܚܐ ܘܡܘܚܙܝܐ ܩܐ ܐܢܫ̈ܐ، ܡܠܝܘܢ̈ܐ ܕܐܢܫ̈ܐ ܐܬܝ ܐܝܟ ܕܒܚܙܝܐ ܝܬܘܢ. ܐܕܝܐ ܒܘܩܪܐ ܝܠܗ ܡܐܝܟܐ ܝܠܗ ܐܬܝܐ ܐܗܐ ܩܛܥܐ ܕܦܪܟܐ ܘܡܛܝܐ ܠܡܕܝܢܬܐ ܕܬܘܪܝܢ ܒܐܝܛܠܝܐ. ܐܢ ܓܫܩܚ ܥܠ ܕܐܗܐ ܡܦܐ، ܒܬ ܚܙܚ ܓܓܘܝܬܐ ܕܐܗܐ ܦܪܟܐ، ܦܠܝܛܐ ܝܠܗ ܡܢ ܐܘܪܫܠܡ ܐܝܟ ܕܣܦܝܢܘܬܐ ܒܐܡܪܐ ܝܢܐ، ܩܐ ܐܘܪܗܝ، ܐܕܣܐ، ܡܢܗ ܚܝܫܐ ܝܠܗ ܩܐ ܐܣܛܢܒܘܠ، ܩܘܣܛܢܛܝܢܘܦܘܠܝܣ ܐܡܪܝ ܗܘܘ ܠܗ، ܘܒܐܬܝܐ ܝܠܗ ܩܐ ܦܪܢܣܐ ܘܝܘܪܘܦ، ܗܠ ܕܒܡܛܝܐ ܝܠܗ، ܦܝܫܐ ܝܠܗ ܢܛܝܪܐ ܓܘ ܡܕܝܢܬܐ ܕܬܘܪܝܢܘ. ܡܢܕܪܫ، ܚܕ ܡܦܐ ܐܚܪܢܐ. ܐܘܪܫܠܡ، ܐܘܪܗܝ، ܗܠ 944. ܦܝܫܐ ܝܠܗ ܓܘ ܡܕܝܢܬܐ ܕܐܘܪܗܝ، ܚܘܡܝܐ ܒܥܕܬܐ ܓܘ ܐܘܪܗܝ، ܗܠ ܫܢܬܐ 944، ܒܬܪ ܗܕܐ ܓܘ ܕܐܢܝ ܫܦܚܝܬ̈ܐ ܕܐܡܪܝ ܠܗܘܢ حروب الصليبية، ܚܕ ܡܢܝܗܝ ܬܠܬܐ ܝܢ ܐܪܒܥܐ ܡܢܝܗܝ ܒܡܛܝܐ ܝܢܐ ܥܒܪܐ ܝܢܐ ܓܘ ܥܘܡܪ̈ܢܐ، ܒܫܩܠܐ ܝܢܐ ܡܢܕܝܢ̈ܐ ܛܝܡܢ̈ܐ. ܚܕ ܡܢ ܡܢܕܝ ܫܩܠ ܗܘܐ ܠܗܘܢ ܓܘ ܕܗܘ ܥܘܡܪܐ ܓܘ ܐܣܛܢܒܘܠ ܕܝܗܘܐ ܚܘܡܝܐ ܐܗܐ ܦܪܟܐ ܒܬ ܐܬܚ ܐܠܗ، ܐܘܦ ܐܗܐ ܒܫܩܠܐ ܝܢܐ. ܒܐܡܪܐ ܝܢܐ ܩܐ ܡܬܚܐ ܟܡܐ ܫܢ̈ܐ ܒܬܠܩܐ ܝܠܗ ܓܘ ܝܘܪܘܦ، ܠܐ ܝܢܐ ܒܚܙܝܐ ܗܠ ܦܝܫܐ ܝܠܗ ܡܘܫܟܚܐ ܓܘ ܚܕ ܒܝܬܘܬܐ ܓܘ ܦܪܢܣܐ ܘܓܘ ܚܕ ܒܝܬܘܬܐ ܐܚܪܢܐ، ܗܠ ܕܒܡܛܝܐ ܝܠܗ ܓܘ ܡܕܝܢܬܐ ܕܬܘܪܝܢ. ܕܐܡܝܪܢ ܡܢ ܣܝܩܘܡܐ ܕܐܗܐ ܢܝܫܢܩܐ ܕܕܘܡܪܐ، ܡܛܝܐ ܝܠܗ ܠܡܕܝܢܬܐ ܕܐܘܪܗܝ، ܒܙܒܢܐ ܕܡܠܟܘܬܐ ܕܐܒܓܪ ܘܟܡܐ ܘܗܠ ܫܢܬܐ ܕܒܐܬܝܐ ܝܠܗ ܠܝܘܪܘܦ، ܐܘܪܚܐ ܕܨܠܝܒܝ̈ܐ ܒܫܢܬܐ ܕ1204، ܦܝܫܐ ܝܗܘܐ ܝܕܝܥܐ ܝܢ ܩܪܝܐ، ܡܢ ܩܕܡ ܕܐܬܝ ܗܘܐ ܩܐ ܝܘܪܘܦ ܦܝܫܐ ܝܗܘܐ ܝܕܝܥܐ ܨܠܡܐ ܕܐܘܪܗܝ. ܝܘܩܢܐ ܕܐܘܪܗܝ. The image of Edessa. ܗܘܐ ܠܗ ܐܕܣܐ، ܐܘܪܗܝ، ܫܘܦܐ ܟܐ ܝܠܗ ܡܒܝܘܢܐ. ܐܕܝܐ ܝܠܗ ܬܝܡܢܐ ܕܬܘܪܟܝܐ، ܬܝܡܢܐ ܡܥܪܒܐ ܕܬܘܪܟܝܐ، ܐܝܢܐ ܐܝ ܥܕܢܐ ܝܗܘܐ ܓܪܒܝܐ ܕܐܬܪܐ. ܡܢܕܪܫ ܚܕܐ ܓܗܐ ܡܚܙܚ، ܡܢ ܕܪܐ ܩܕܡܝܐ ܒܬܪ ܬܠܡܝ̈ܕܐ ܕܡܪܢ ܦܠܛܐ ܝܢܐ، ܐܝܟ ܕܐܡܪܐ ܝܢܐ ܒܐܬܝܐ ܝܠܗ ܐܗܐ ܦܪܟܐ ܩܐ ܡܕܝܢܬܐ ܕܐܘܪܗܝ ܗܠ ܫܢܬܐ ܕ944. ܐܘ ܫܟܠܐ ܨܘܪܬܐ ܝܠܗ ܡܢ ܡܕܝܢܬܐ ܕܐܘܪܗܝ. ܡܢ 944 ܗܠ 1204 ܦܝܫܐ ܝܠܗ ܚܘܡܝܐ ܓܘ ܚܕ ܥܘܡܪܐ ܓܘ ܐܣܛܢܒܘܠ ܕܐܕܝܘܡ، ܩܘܣܛܢܛܝܢܘܦܘܠܝܣ ܕܗܝܓܗ. ܡܢ 1204 ܐܝܟ ܕܐܡܝܪܝ، ܐܝܡܢ ܕܗܝ ܫܦܚܝܬ̈ܐ ܕܐܢܝ ܕܐܘܪܘܦܝ̈ܐ ܕܐܡܪܝ ܠܗܘܢ حروب الصليبية ܒܐܬܝܐ ܝܢܐ ܒܫܩܠܐ ܝܢܐ ܡܢܕܝܢ̈ܐ ܛܝܡܢ̈ܐ، ܒܚܙܝܐ ܝܬܘܢ ܒܣܩܐ ܝܢܐ ܥܒܪܐ ܝܢܐ ܓܘ ܥܘܡܪܐ، ܡܢ ܡܢܕܝܢ̈ܐ ܛܝܡܢ̈ܐ ܕܒܫܩܠܐ ܝܢܐ ܠܒܘܢܐ ܝܢܐ ܩܐ ܝܘܪܘܦ ܝܗܘܐ ܐܗܐ ܪܡܙܐ. ܐܝܢܐ ܒܬܠܩܐ ܝܠܗ ܓܘ ܝܘܪܘܦ، ܠܝܬ ܗܡܙܡܬܐ ܒܣ ܩܐ ܡܬܚܐ ܕ153 ܫܢ̈ܐ. ܒܬܪ ܗܕܐ ܦܝܫܐ ܝܠܗ ܚܙܝܐ ܓܘ ܚܕܐ ܒܝܬܘܬܐ ܓܘ ܦܪܢܣܐ، ܘܢܛܝܪܐ ܓܘ ܕܐܗܐ ܥܘܡܪܐ ܕܒܚܙܝܐ ܝܬܘܢ، ܡܢ 1357 ܗܠ 1452. ܡܢ 1453 ܗܠ 1578 ܓܘ ܚܕܐ ܒܝܬܘܬܐ ܡܠܟܝܬܐ ܓܘ ܦܪܢܣܐ، ܦܝܫܐ ܝܠܗ ܚܘܡܝܐ ܓܘ ܚܕ ܣܢܕܘܩܐ ܕܣܐܡܐ. ܗܪ ܗܘ ܣܢܕܘܩܐ، ܓܘ ܕܗܘ ܣܢܕܘܩܐ ܕܣܐܡܐ ܡܓܓܝ ܗܘܘ ܠܗ ܐܗܐ ܦܪܟܐ ܡܢ ܕܘܟܬܐ ܠܕܘܟܬܐ، ܡܢ ܥܘܡܪܐ ܠܥܘܡܪܐ، ܠܡܕܝܢܬܐ ܠܡܕܝܢܬܐ، ܗܠ ܕܡܝܬܘܝܐ ܝܢܐ ܩܐ ܬܘܪܝܢ. ܐܝܟ ܕܐܡܝܪܢ ܡܢ ܫܢܬܐ ܕ1578 ܗܠ ܐܕܝܘܡ ܝܠܗ ܓܘ ܕܐܗܐ ܥܘܡܪܐ ܕܡܪܝ ܝܘܚܢܢ ܡܥܡܕܢܐ ܓܘ ܡܕܝܢܬܐ ܕܬܘܪܝܢ، ܐܝܢܐ ܚܘܡܝܐ ܓܘ ܕܗܘ ܣܢܕܘܩܐ ܕܚܙܐ ܠܘܟܘܢ. ܨܘܪ̈ܝܬܐ ܡܢ ܡܕܝܢܬܐ ܕܐܘܪܗܝ. ܚܕ ܫܟܠܐ ܐܚܪܢܐ ܕܐܘܪܗܝ. ܒܘܪܓܐ ܥܬܝܩܐ ܓܘ ܡܕܝܢܬܐ ܕܐܘܪܗܝ، ܟܬܝܒ̈ܬܐ ܥܠ ܒܘܪܓܐ ܒܠܫܢܐ ܕܝܢ. ܐܢܐ ܨܘܪ̈ܝܬܐ ܗܕܝܐ ܝܢܐ ܫܩܝܠܐ ܗܠܒܬ، ܐܝܢܐ ܗܘܝܢܐ ܒܢܝܢ̈ܐ ܥܬܝܩ̈ܐ. ܪܒܐ ܫܗܘܬܢ ܩܕ ܐܗܐ ܡܕܝܢܬܐ ܚܙܢܗ. ܚܕܐ ܨܘܪܬܐ ܕܡܘܙܐܝܟ، ܡܪܐ ܡܚܙܘܝܐ ܝܢܐ ܚܕܐ ܟܠܦܬ ܓܘ ܐܘܪܗܝ، ܝܠܗ ܡܪܐ ܝܢ ܡܢ ܕܪܐ ܬܪܝܢܐ ܝܢ ܡܢ ܕܪܐ ܬܠܝܬܝܐ. ܡܘܫܟܚܐ ܝܢܐ ܠܓܘܕܢ̈ܐ ܬܡܐ. ܕܘܢ ܐܝܬܢ ܟܬܝܒ̈ܬܐ ܒܠܫܢܐ ܕܝܢ، ܐܦܢ ܕܠܐ ܝܢܐ ܡܒܝܘܢܐ ܨܦܝܐ. ܣܟܐ ܕܙܘܙ̈ܐ ܓܘ ܡܕܝܢܬܐ ܕܐܘܪܗܝ. ܐܝܟ ܕܐܡܪܐ ܝܢܐ ܐܗܐ ܝܠܗ ܨܘܪܬܐ ܕܡܠܟܐ ܐܒܓܪ. ܕܘܢ ܟܬܝܒ̈ܬܐ ܒܠܫܢܐ ܕܝܢ. ܕܪܐ ܩܕܡܝܐ ܕܡܫܝܚܝܘܬܐ. ܐܢܐ ܗܡܘܢܐ ܪܒܐ ܡܢܘܟܘܢ ܫܡܝܥܐ ܝܢܐ ܩܕ ܡܠܟܐ ܐܒܓܪ ܕܚܟܡ ܠܗ ܡܢ ܫܢܬܐ ܕ13 ܗܠ ܫܢܬܐ ܕ50. ܝܥܢܝ ܡܪܢ ܓܘ ܐܘܪܫܠܡ ܝܗܘܐ. ܡܪܝܥܐ ܝܗܘܐ، ܐܝܬ ܗܘܐ ܠܗ ܚܕ ܡܪܥܐ ܕܓܠܕܐ، ܟܟܘܡܐ، ܚܟܝܡ̈ܐ ܒܥܕܢܗ ܟܡܐ ܕܓܘܪܒ ܠܗܘܢ ܩܕ ܒܣܡܝ ܗܘܘ ܠܗ، ܦܪܩܝ ܗܘܘ ܠܗ ܡܢ ܕܗܘ ܡܪܥܐ، ܠܐ ܝܗܘܐ ܡܨܝܐ. ܫܡܥ ܠܗ ܡܠܟܐ ܒܘܬ ܚܕ ܐܢܫܐ ܕܘܠܗ ܓܘ ܐܘܪܫܠܡ، ܥܓܒܢܐ، ܒܣܘܡܐ ܡܪ̈ܥܢܐ، ܦܬܚܐ ܥܝܢ̈ܐ ܕܣܡܝ̈ܐ، ܣܩܛ̈ܐ ܫܦܝܠܐ، ܥܓܒܘܝܬ̈ܐ ܘܢܝܫܢܩ̈ܐ ܓܘܪ̈ܐ ܒܥܒܕܐ. ܫܘܕܪܗ ܚܕܟܡܐ ܐܢܫ̈ܐ، ܐܡܝܪܗ: ܚܘܫܘܢ ܣܚܨܘܢ ܙܐ ܐܗܐ ܡܢܕܝ ܕܘܙ ܝܠܗ؟ ܒܕܝܪܐ ܝܢܐ ܒܐܡܪܐ ܗܐ. ܒܬܪ ܗܕܐ ܒܟܬܒܐ ܝܠܗ ܚܕܐ ܐܓܪܬܐ، ܚܕ ܟܬܒܐ، ܫܕܘܪܐ ܝܠܗ ܡܢ ܐܝܕܐ ܕܚܕ ܡܢ ܘܙܝܪ̈ܐ، ܚܢܢ ܫܡܗ، ܘܗܪ ܕܗܝ ܥܕܢܐ ܐܗܐ ܘܙܝܪ ܝܗܘܐ ܨܝܪܐ، ܓܪܫ ܫܟܠܐ ܝܗܘܐ. ܚܢܢ ܒܫܩܠܐ ܝܠܗ ܟܬܒܐ ܕܡܠܟܐ، ܒܐܬܝܐ ܝܠܗ ܛܥܘܝܐ ܝܠܗ ܒܬܪ ܡܫܝܚܐ ܓܘ ܐܘܪܫܠܡ، ܐܡܪܚ ܓܘ ܦܠܣܛܝܢܐ، ܒܚܙܝܐ ܝܠܗ ܩܐ ܡܫܝܚܐ ܓܘ ܒܝܬܐ ܕܓܡܠܝܐܝܠ، ܗܘ ܪܫܐ ܕܟܢܘܫܬܐ ܕܝܗܘܕܝ̈ܐ. ܝܗܒܠܗ ܝܠܗ ܟܬܒܐ ܕܡܠܟܐ ܩܐ ܡܫܝܚܐ. ܡܫܝܚܐ ܒܩܪܝܐ ܝܠܗ ܟܬܒܐ ܘܓܘܘܒܐ ܝܠܗ. ܐܕܝܐ ܒܬ ܐܬܚ ܚܙܚ ܡܘ ܟܬܒ ܠܗ ܡܠܟܐ ܩܐ ܡܫܝܚܐ ܘܡܫܝܚܐ ܡܘ ܩܡ ܓܘܘܒ ܠܗ. ܩܪܢ ܒܚܕ، ܝܥܢܝ، ܚܒܪ̈ܢܐ ܦܫܝܛ̈ܐ ܩܕ ܦܪܡܝܬܘܢ ܠܗ. ܒܐܡܪܐ ܝܠܗ ܒܐܟܠܐ ܝܗܘܐ، ܩܡ ܩܪܢ ܟܬܒܐ، ܐܓܪܬܐ ܕܡܠܟܐ ܐܒܓܪ. ܒܐܡܪܐ ܒܐܟܠܐ ܝܗܘܐ ܠܒܐ ܕܐܒܓܪ ܡܠܟܐ ܕܗܘ ܒܓܢܗ ܦܪܨܘܦܐܝܬ ܒܥܝ ܗܘܐ ܩܕ ܥܒܪ ܗܘܐ ܐܙܠ ܗܘܐ ܠܦܠܣܛܝܢܐ ܘܚܙܝ ܗܘܐ ܒܥܝܢ̈ܗ ܟܠ ܡܢܕܝ ܕܒܦܠܚܐ ܝܗܘܐ ܡܫܝܚܐ. ܐܝܢܐ ܒܗܝ ܕܠܐ ܡܨܝ ܗܘܐ ܠܥܒܪܐ ܠܐܬܪܐ ܕܪ̈ܗܘܡܝܐ، ܒܗܝ ܕܠܐ ܝܗܘܐ ܐܬܪܐ ܕܓܢܗ، ܘܕܠܐ ܗܘܝܐ ܗܘܐ ܐܗܐ ܚܕܐ ܥܠܬܐ ܕܕܫܡܢܝܘܬܐ ܣܢܝܬܐ، ܒܘܬ ܕܐܗܐ ܟܬܒ ܠܗ ܚܕܐ ܐܓܪܬܐ ܘܫܘܕܪܐ ܠܗ ܩܐ ܡܫܝܚܐ ܒܐܝܕܐ ܕܚܢܢ ܘܙܝܪܐ ܘܨܝܪܐ. ܦܠܝܛ ܠܗ ܚܢܢ ܡܢ ܐܘܪܗܝ، ܥܒܝܪ ܠܗ ܠܐܘܪܫܠܡ ܘܡܘܫܟܚ ܠܗ ܠܡܫܝܚܐ، ܐܝܟ ܕܐܡܝܪܢ، ܓܘ ܒܝܬܐ ܕܓܡܠܝܐܝܠ ܓܘܪܐ ܕܝܗܘܕܝ̈ܐ. ܬܡܐ ܦܝܫܠܗ ܩܪܝܬܐ ܐܓܪܬܐ ܩܕܡܗ، ܗܕܟܐ ܝܗܘܐ ܟܬܝܒܬܐ. ܐܒܓܪ ܐܘܟܡܐ ܠܝܫܘܥ ܐܣܝܐ ܛܒܐ ܕܦܝܫܠܗ ܚܙܝܐ ܒܐܬܪܐ ܕܐܘܪܫܠܡ، ܫܠܡܐ ܡܪܝ. ܫܡܥ ܠܝ ܒܘܬ ܕܝܘܟ، ܒܘܬ ܐܣܝܘܬܘܟ، ܕܠܐ ܝܠܗ ܒܕܪ̈ܡܢܐ ܘܒܥܩܪ̈ܐ ܒܣܘܡܐ ܝܘܬ، ܐܠܐ ܒܗܡܙܡܢܘܟ ܥܝܢ̈ܐ ܕܣܡܝ̈ܐ ܦܬܚܐ ܝܘܬ، ܣܩܛ̈ܐ ܡܓܘܓܐ ܝܘܬ، ܘܠܓܪ̈ܒܐ ܕܟܘܝܐ ܝܘܬ، ܘܠܟܪ̈ܐ ܒܝܗܒܐ ܫܡܥܬܐ، ܘܠܪ̈ܘܚܬܐ ܟܦܠ̈ܐ ܘܠܒܪ ܐܓܪ̈ܐ ܘܠܐܢܝ ܕܒܝܗܝ ܓܢܓܘܪܐ ܝܢܐ ܒܗܡܙܡܢܘܟ ܒܣܘܡܐ ܝܘܬ، ܐܘܦ ܠܡܝ̈ܬܐ ܡܩܘܡܐ ܝܘܬ. ܐܝ ܟܠܗ ܫܡܝܥܐ ܝܗܘܐ. ܟܕ ܫܡܥ ܠܝ ܕܐܢܝ ܥܓܒܘܝܬ̈ܐ ܓܘܪ̈ܐ ܒܥܒܕܐ ܝܘܬ، ܩܛܥ ܠܝ ܒܚܝܠܝ، ܝܢ ܐܠܗܐ ܝܘܬ ܕܨܠܐ ܠܘܟ ܡܢ ܫܡܝܐ ܘܐܢܐ ܦܠܚ ܠܘܟ، ܝܢ ܒܪܘܢܐ ܕܐܠܗܐ ܝܘܬ. ܡܬܘܢ ܒܠܐ ܚܕ ܦܪܨܘܦܐ، ܚܕ ܡܠܟܐ، ܠܐ ܚܙܝܐ ܩܐ ܡܫܝܚܐ، ܡܫܝܚܝܘܬܐ ܠܐ ܡܘܫܟܚܬܐ، ܗܡܘܢܐ ܝܠܗ ܩܕ ܝܠܗ ܐܠܗܐ ܝܢ ܒܪܘܢܐ ܕܐܠܗܐ. ܚܕ ܗܡܙܡܢ ܪܒܐ ܓܘܪܬܐ ܝܠܗ ܩܐ ܕܗܝ ܥܕܢܐ. ܝܢ ܐܠܗܐ ܝܘܬ، ܝܢ ܒܪܘܢܐ ܕܐܠܗܐ ܝܘܬ. ܟܕ ܫܡܥ ܠܝ ܐܢܐ ܥܓܒܘܝܬ̈ܐ ܓܘܪ̈ܐ ܒܥܒܕܐ ܝܘܬ، ܩܛܥ ܠܝ ܒܚܝܠܝ، ܝܢ ܐܠܗܐ ܝܘܬ ܕܨܠܐ ܠܘܟ ܡܢ ܫܡܝܐ ܘܐܢܐ ܦܠܚ ܠܘܟ، ܝܢ ܒܪܘܢܐ ܕܐܠܗܐ ܝܘܬ ܐܢܐ ܟܠܝܗܝ ܒܥܒܕܐ ܝܘܬ. ܒܘܬ ܕܐܗܐ ܟܬܒ ܠܝ ܩܬܘܟ، ܒܛܠܒܐ ܝܘܢ ܡܢܘܟ ܕܐܬܬ ܠܟܣܠܝ، ܟܕ ܒܣܓܕܐ ܝܘܢ ܐܠܘܟ، ܘܕܪܕܐ، ܝܥܢܝ ܡܪܥܐ ܕܐܝܬ ܠܝ، ܒܣܡܬ ܠܗ ܐܝܟ ܕܗܘܡܢܝ ܒܝܘܟ، ܗܘܡܢܝ ܒܝܘܟ. ܐܕܝܐ ܚܙܚ ܡܫܝܚܐ ܡܘ ܒܓܘܘܒ ܠܗ. ܡܢܕܪܫ ܐܘܦ ܐܗܐ ܫܡܥ ܠܝ، ܐܒܓܪ ܡܙܝܘܕܐ ܝܠܗ ܓܘ ܟܬܒܐ ܒܐܡܪܐ ܝܠܗ ܩܐ ܡܫܝܚܐ، ܡܢܕܪܫ ܐܘܦ ܐܗܐ ܫܡܥ ܠܝ ܕܝܗܘܕܝ̈ܐ ܛܪܛܘܡܐ ܝܢܐ ܥܠܘܟ ܘܟܡܘܪܘܟ ܝܢܐ ܘܒܥܝ ܕܨܠܒܝ ܠܘܟ ܘܠܛܠܘܩܘܟ ܒܥܝܐ ܝܢܐ. ܐܝܬ ܠܝ ܚܕܐ ܡܕܝܢܬܐ ܙܥܘܪܬܐ، ܐܝܐ ܩܐ ܐܘܪܗܝ ܒܐܡܪܐ ܝܠܗ، ܘܫܦܝܪܬܐ ܒܬ ܡܠܝܐ ܠܬܪܘܢ، ܩܐ ܬܪܬܢܝܢܝ ܕܥܡܪܚ ܓܘܗ ܒܫܠܝܘܬܐ. ܡܫܝܚܐ ܓܘܘܒ ܕܝܗ ܩܐ ܡܠܟܐ ܐܒܓܪ. ܐܗܐ ܝܠܗ ܟܬܒܐ ܕܐܒܓܪ، ܩܪܐ ܠܝ ܩܐ ܕܝܘܟܘܢ. ܚܙܚ ܓܘܘܒ ܡܫܝܚܐ ܡܘ ܒܬ ܗܘܐ. ܦܘܢܝܐ ܕܡܫܝܚܐ ܩܐ ܡܠܟܐ ܐܒܓܪ. ܒܐܡܪܐ ܝܠܗ ܩܐ ܚܢܢ: ܚܘܫ ܡܘܪ ܩܐ ܡܪܘܟ ܕܩܡ ܫܕܪ ܠܘܟ ܠܟܣܠܝ، ܡܘܪܗ ܛܘܒܐ ܐܠܘܟ ܟܕ ܠܐ ܚܙܐ ܠܘܟ ܐܠܝ ܘܗܘܡܢ ܠܘܟ ܒܝܝ. ܘܐܚܢܢ ܟܠܢ ܕܠܐܟܐ ܝܘܚ، ܠܐ ܝܘܚ ܗܘܐ ܚܙܝܐ ܩܐ ܡܫܝܚܐ ܘܗܘܡܢܚ ܒܝܗ. ܣܒܒ ܟܬܝܒܐ ܝܠܗ ܥܠܝ ܕܐܢܝ ܕܚܙܝ ܠܝ ܠܐ ܗܡܢܝ ܒܝܝ، ܘܐܢܝ ܕܠܐ ܚܙܝ ܠܝ ܒܬ ܗܡܢܝ ܒܝܝ. ܘܗܝ ܕܟܬܒ ܠܘܟ ܕܐܬܢ ܠܟܣܠܘܟ، ܗܘ ܡܢܕܝ ܕܦܝܫ ܠܝ ܫܘܕܪܐ ܒܘܬ ܕܝܗ ܐܕܝܐ ܬܡܘܡܐ ܝܠܗ، ܘܒܣܩܐ ܝܘܢ ܠܟܣ ܒܒܝ ܕܫܘܕܪܢܗ. ܘܐܝܡܢ ܕܣܩ ܠܝ، ܒܬ ܫܕܪܢ ܠܟܣܠܘܟ ܚܕ ܡܢ ܬܠܡܝ̈ܕܝ، ܕܡܪܥܐ ܕܐܝܬ ܠܘܟ ܒܬ ܒܣܡ ܠܗ، ܘܟܠܝܗܝ ܐܢܝ ܕܠܟܣܠܘܟ ܒܬ ܡܕܥܪ ܠܗܘܢ ܠܚܝ̈ܐ ܕܠܥܠܡ. ܐܝܬ ܕܘܟܢ̈ܐ ܡܘܙܝܕܐ ܝܢܐ ܚܕܟܡܐ ܚܒܪ̈ܢܐ ܠܦܘܢܝܐ ܕܡܫܝܚܐ، ܘܠܡܕܝܢܬܘܟ ܚܪܒܐ ܠܐ ܗܘܐ. ܐܝܐ ܡܘܙܝܕܐ ܝܢܐ. ܐܢ ܐܬܚ ܓܘ ܡܠܦܢܘܬܐ ܕܐܕܝܐ ܡܢܕܝ ܠܝܬܢ. ܡܘܙܝܕ ܕܘܢܐ، ܣܒܒ ܪܒܐ ܒܐܡܪܐ ܝܢܐ ܗܘ ܡܢܕܝ ܕܡܫܝܚܐ ܐܡܪܗ ܠܐ ܗܘܐ، ܓܪܓ ܗܘܐ، ܠܐ ܐܬܐ ܠܫܘܚܠܦܐ. ܐܗܐ ܡܘܙܝܕ ܕܘܢܐ ܣܒܒ ܐܘܪܗܝ ܦܝܫܠܗ ܡܘܚܪܒܬܐ ܪܒܐ ܓܗ̈ܐ. ܐܝ ܝܗܘܐ ܓܘܘܒ ܕܡܫܝܚܐ ܩܐ ܐܒܓܪ. ܗܠܒܬ ܐܚܢܢ ܢܘܐ ܠܐ ܝܠܗ ܒܘܬ ܒܬܪ ܗܕܐ ܡܘܕܝ ܝܠܗ ܘܐܕܝ ܕܐܟܝ ܐܬܐ ܠܗ ܠܐܘܪܗܝ، ܕܐܟܝ ܡܘܫܚܕ ܠܗ. ܐܝܢܐ ܒܟܪܝܘܬܐ ܒܬ ܐܡܪܢ ܚܪܬܐ ܐܙܠܚ ܠܕܐܗܐ ܩܛܥܐ ܕܦܪܟܐ ܚܨ ܡܘܕܝ ܝܠܗ. ܒܐܡܪܐ ܐܕܝ ܒܐܬܝܐ ܝܠܗ، ܗܠܒܬ ܡܪܢ ܒܬܪ ܕܒܣܩܐ ܝܠܗ ܠܫܡܝܐ، ܬܐܘܡܐ ܚܕ ܡܢ 12 ܒܬܟܪܐ ܝܠܗ ܩܘܠܐ ܕܡܪܢ ܩܐ ܡܫܕܪܐ ܕܐܒܓܪ. ܒܐܡܪܐ ܝܠܗ ܩܐ ܐܕܝ ܚܘܫ ܒܣܡ ܠܗ ܗܘ ܡܠܟܐ ܕܡܪܢ ܩܘܠܗ ܗܘܐ ܩܕ ܒܬ ܒܣܡ ܗܘܐ ܠܗ. ܡܪܝ ܬܐܘܡܐ ܫܘܕܪܗ ܩܐ ܐܕܝ، ܒܐܬܝܐ ܝܠܗ ܡܕܝܢܬܐ ܕܐܘܪܗܝ، ܒܫܪܝܐ ܝܠܗ ܓܘ ܚܕ ܒܝܬܘܬܐ ܕܚܕ ܫܡܗ ܛܘܒܝܐ، ܚܕ ܐܢܫܐ ܦܫܝܛܐ، ܠܐ ܐܬܐ ܠܗ ܥܒܪܗ ܩܕ ܐܢܐ ܬܠܡܝܕܐ ܕܡܪܢ ܝܘܢ، ܫܘܕܪܐ ܝܘܢ، ܪܒܐ ܒܣܝܡܘܬܐ ܘܦܫܝܛܘܬܐ ܗܘܐ ܠܗ ܟܣ ܕܗܘ ܚܕ ܡܢ ܚܝܢ̈ܐ ܕܐܘܪܗܝ. ܡܚܙܘܝܐ ܝܠܗ ܢܝܫܢܩܐ ܥܓܒܘܬܐ ܓܘ ܡܕܝܢܬܐ، ܒܟܬܐ ܒܐܬܝܐ ܝܠܗ ܝܡܐ ܒܪܘܢܐ ܠܐܝܕܗ ܨܠܘܝܐ ܝܠܗ، ܒܣܡܐ ܝܠܗ ܘܫܪܟܐ ܕܥܓܒܘܬܐ، ܚܒܪܐ ܡܛܐ ܠܗ ܠܡܠܟܐ. ܐܡܝܪܗ ܕܘܠܗ ܐܬܝܐ ܚܕ ܐܢܫܐ ܪܒܐ ܦܫܝܛܐ ܒܠܒܫܬܐ، ܐܝܢܐ ܚܝܠܢܐ. ܐܡܝܪܗ ܫܕܪܘܢ ܒܬܪܗ. ܒܐܬܝܐ ܝܠܗ ܓܘ ܩܨܪܐ ܕܡܠܟܐ، ܡܠܟܐ ܒܚܙܝܐ ܝܠܗ، ܒܟܠܝܐ ܝܠܗ ܠܐܩܠܗ ܡܠܟܐ. ܐܢܝ ܘܙܝܪ̈ܐ ܐܡܝܪܗ، ܐܡܝ ܝܠܗ ܕܒܟܠܝܐ ܩܡܗ؟ ܐܡܝܪܗ ܐܗܐ ܝܠܗ ܕܝܘܢ ܒܣܒܪܐ ܐܠܗ ܕܘܠܗ ܚܘܪܕܝܐ ܡܢܘܪܐ. ܗܪ ܗܝ ܥܕܢܐ ܒܟܪܝܘܬܐ ܒܬ ܐܡܪܢ ܩܐ ܕܝܘܟܘܢ، ܡܬܒܝ ܠܗ ܐܕܝ ܐܝܕܗ ܥܠ ܪܫܐ ܕܡܠܟܐ ܒܣܡܐ ܝܠܗ، ܗܪ ܗܝ ܥܕܢܐ ܡܢ ܕܗܘ ܡܪܥܐ، ܘܗܡܘܢܐ ܝܠܗ ܘܩܒܘܠܐ ܝܠܗ ܡܥܡܘܕܝܬܐ ܩܕܝܫܬܐ ܘܒܝܬܐ ܡܠܟܝܐ ܘܟܠܗ ܡܕܝܢܬܐ ܕܐܘܪܗܝ، ܗܘܐ ܠܗ ܟܐܦܐ ܕܩܘܪܢܝܬܐ ܕܥܕܬܐ ܕܡܕܢܚܐ. ܘܡܢ ܬܡܐ ܐܚܪܢܐ ܦܠܛܐ ܝܢܐ ܡܪܝ ܡܪܝ ܘܡܫܚܘܕܐ ܝܠܗ ܟܠܗ ܐܬܪܐ ܘܫܒܒܘܬܐ، ܘܐܝܟ ܕܡܪܝ ܬܫܥܝܬܐ ܡܚܙܘܝܐ ܝܢܐ، ܙܘܕܐ ܡܢ 300 ܕܝܪ̈ܐ ܘܥܘܡܪ̈ܢܐ ܒܢܝܐ ܝܠܗ. ܐܕܝܐ ܐܬܚ ܠܡܠܘܐܐ ܕܝܢ. ܒܐܡܪܐ ܡܢ ܝܘܡܐ ܕܐܗܐ ܩܛܥܐ ܕܦܪܟܐ ܡܛܝܐ ܗܘܐ ܠܡܕܝܢܬܐ ܕܐܘܪܗܝ ܘܡܘܩܪܒܐ ܩܐ ܡܠܟܐ ܐܒܓܪ، ܐܝܟ ܒܚܙܝܐ ܝܬܘܢ، ܐܗܐ ܨܘܪܬܐ ܝܠܗ ܓܪܫܬܐ ܒܕܪܐ ܕ10. ܕܪܐ ܕ10. ܡܚܙܘܝܐ ܝܢܐ ܩܕ ܕܘܢܐ ܕܐܬܝܐ ܡܘܝܐ ܟܘܪܚܐ ܣܘܦܝܐ ܩܐ ܡܠܟܐ ܐܒܓܪ. ܕܘܠܗ ܦܬܐ ܕܗܘ ܐܢܫܐ ܦܪܨܘܦܐ ܕܝܠܗ ܝܘܩܢܐ ܥܠܗ ܕܝܬܘܢ ܒܚܙܝܐ ܓܘ ܐܝܕܐ ܕܡܠܟܐ. ܗܠܒܬ ܨܠܡܢܬܐ ܕܚܕ ܨܝܪܐ ܝܠܗ ܐܝܐ. ܐܝܢܐ ܝܠܗ ܡܢ ܕܪܐ ܕ10، ܐܝܐ ܡܬܒܢ ܠܒܠܘܟܘܢ ܩܡܘܕܝ ܝܘܢ ܒܐܡܪܐ ܐܝܐ ܝܠܗ ܡܢ ܕܪܐ ܕ10. ܐܗܐ ܨܘܪܬܐ، ܐܗܐ لوحة. ܨܦܝܝ. ܒܐܡܪܐ ܡܢ ܕܗܘ ܝܘܡܐ ܦܝܫܐ ܝܗܘܐ ܡܩܘܒܠܐ ܘܢܛܝܪܐ ܒܐܝܩܪܐ ܘܒܗܝܡܢܘܬܐ ܘܟܐ ܦܐܫ ܗܘܐ ܚܘܡܝܐ ܓܘ ܕܘܟܢ̈ܐ ܪܡܐ ܕܒܢܝܢ̈ܐ ܕܡܕܝܢܬܐ، ܝܢ ܓܘ ܚܕ ܡܢ ܣܬܘܢ̈ܐ ܐܝܟ ܕܗܘ ܕܡܘܚܙܐ ܠܢ ܩܐ ܕܝܘܟܘܢ، ܝܢ ܫܘܪܐ ܕܡܕܝܢܬܐ، ܗܠ ܦܝܫܐ ܝܗܘܐ ܡܘܬܒܐ ܓܘ ܚܕ ܡܢ ܥܘܡܪ̈ܢܐ ܕܡܕܝܢܬܐ. ܬܫܥܝܬܐ ܡܚܙܘܝܐ ܝܠܗ ܕܪܒܐ ܓܗ̈ܐ ܡܕܝܢܬܐ ܕܐܘܪܗܝ ܦܝܫܬܐ ܝܗܘܐ ܡܘܚܪܒܬܐ ܫܦܟܬܐ ܕܡܝ̈ܐ، فيضان، ܕܢܗܪܐ ܕܕܝܣܢ. ܐܠܦ̈ܐ ܕܐܢܫ̈ܐ ܟܐ ܐܙܠܝ ܗܘܘ ܒܡܝ̈ܐ ܘܒܢܝܢ̈ܐ ܚܪܒܝ ܗܘܘ ܥܘܡܪ̈ܢܐ. ܡܕܟܪܚ ܚܕܟܡܐ ܠܕܐܢܝ فيضانات، ܫܦܟܝܬ̈ܐ ܕܡܝ̈ܐ ܓܘ ܐܘܪܗܝ. ܚܕ ܡܢܝܗܝ ܝܗܘܐ ܒܝܪܚܐ ܕ11 ܒܫܢܬܐ 203، ܐܝܟ ܕܡܚܙܘܝܐ ܝܠܗ ܬܫܥܝܬܐ ܕܐܘܪܗܝ. ܘܚܕ فيضان ܐܚܪܢܐ ܓܘܪܐ ܒܝܪܚܐ ܕ5 ܒܫܢܬܐ 303. ܐܝܢܐ ܐܝ ܫܦܟܬܐ ܕܡܝ̈ܐ ܒܘܫ ܓܘܪܬܐ ܝܗܘܐ ܐܗܐ، ܒܝܪܚܐ ܕ4 ܒܫܢܬܐ 525. ܐܝܢܐ ܟܕ ܐܗܐ ܢܝܫܢܩܐ ܕܕܘܡܪܐ ܦܝܫܐ ܝܗܘܐ ܢܛܝܪܐ ܐܝܟ ܕܐܡܝܪܢ ܒܕܘܟܢ̈ܐ ܪܡܐ، ܐܝܟ ܕܡܘܕܟܪܢ، ܗܝܟ ܚܘܙܕܓܐ ܠܝܬ ܗܘܝܐ ܥܠܗ ܒܬܪ فيضان. ܐܝܢܐ ܫܒܘܩ ܡܢ ܙܕܘܥܬܐ ܕܟܝܢܐ ܝܢ ܕܢܘܪܐ ܝܢ ܕܡܝ̈ܐ ܐܝܟ ܕܐܡܝܪܢ، ܐܝܬ ܗܘܐ ܚܕܐ ܙܕܘܥܬܐ ܐܚܪܬܐ، ܐܗܐ ܝܗܘܐ ܡܢ ܕܪܩܘܒܠܝܐ ܕܡܫܝܚܝܘܬܐ. ܣܒܒ ܒܬܪ ܡܠܟܐ ܐܒܓܪ ܒܐܬܝܐ ܝܠܗ ܡܠܟܐ ܐܝܟ ܕܐܡܪܐ ܝܢܐ ܒܪܘܢܗ، ܐܘ ܕܪܩܘܒܠ ܕܡܫܚܕܢ̈ܐ ܕܡܫܝܚܐ ܝܗܘܐ. ܫܘܪܐ ܠܗ ܦܢܝܐ ܩܛܠܐ. ܣܒܒ ܡܢ ܒܬܪ ܡܠܟܐ ܐܘܟܡܐ ܘܒܥܕܢܐ ܕܚܕ ܡܢ ܡܠܟ̈ܐ ܫܡܗ ܡܢܘ، 300 ܦܝܫܐ ܝܗܘܘ ܡܘܚܙܝܐ ܩܐ ܡܫܝܚܝ̈ܐ، ܘܐܝܢܐ ܩܕ ܐܗܐ ܨܠܡܐ ܠܐ ܢܦܠ ܗܘܐ ܒܐܝܕܬ̈ܐ ܕܐܢܝ ܟܦܘܪ̈ܐ، ܐܢܫ̈ܐ ܡܫܝܚܝ̈ܐ ܡܛܫܘܝܐ ܝܢܐ ܓܘ ܚܕ ܫܘܦܐ ܪܡܐ ܡܢ ܫܘܪܐ ܕܡܕܝܢܬܐ. ܐܝܢܐ ܟܕ ܐܦ ܐܢܝ ܕܛܘܫܝ ܗܘܘ ܐܗܐ ܕܝܕܥܝ ܗܘܘ ܠܗ ܠܕܐܗܐ ܫܘܦܐ، ܐܘܦ ܐܢܝ ܒܐܬܝܐ ܝܢܐ ܠܩܛܠܐ، ܐܗܐ ܦܝܫܐ ܝܗܘܐ ܚܕ سر، ܚܕ ܪܙܐ، ܗܠ ܫܢܬܐ ܕ525 ܕܗܘ فيضان. ܐܝܡܢ ܕܒܬܪ فيضان، ܐܬܝܐ ܝܢܐ ܡܥܡܘܪܐ ܕܘܟܢ̈ܐ ܕܝܗܘܘ ܡܝ̈ܐ ܡܘܚܪܒܐ، ܐܝܡܢ ܕܡܥܡܘܪܐ ܝܢܐ ܠܫܘܪܐ ܕܡܕܝܢܬܐ ܘܠܒܢܝܢ̈ܐ ܐܚܪ̈ܢܐ ܡܢ ܒܬܪ ܫܦܟܬܐ ܕܡܝ̈ܐ، ܚܙܝܬܘܢ، ܡܫܟܘܚܐ ܝܢܐ ܐܗܐ ܦܪܟܐ ܛܝܦܐ ܡܘܬܒܐ ܓܘ ܚܕ ܟܘܐ ܕܫܘܪܐ. ܐܗܐ ܝܠܗ ܚܕܐ ܨܘܪܬܐ ܐܚܪܬܐ ܨܝܪ̈ܐ ܓܪܝܫܘ ܠܗ. ܡܢ next ܐܢ ܒܚܙܝܐ ܝܢܐ ܬܦܩ ܠܗ. ܡܢ ܬܡܐ ܠܒܘܠܘ ܝܢܐ ܘܚܡܘܝܘ ܝܢܐ ܓܘ ܚܕ ܡܢ ܥܘܡܪ̈ܢܐ ܕܡܕܝܢܬܐ، ܬܡܐ ܒܗܘܝܐ ܝܠܗ ܐܝܟ ܕܐܡܪܢ ܗܠ ܫܢܬܐ ܕ944. ܐܕܝܐ ܒܚܙܚ ܕܐܟܝ ܦܠܛ ܠܗ ܡܢ ܐܘܪܗܝ. ܒܐܡܪܐ ܟܡܐ ܕܐܗܐ ܢܝܫܢܩܐ ܓܘ ܡܕܝܢܬܐ ܕܐܘܪܗܝ ܘܩܘܣܛܢܛܝܢܘܦܘܠܝܣ ܝܗܘܐ، ܐܣܛܢܒܘܠ ܕܐܕܝܘܡ، ܗܝܟ ܚܘܙܕܓܐ ܠܝܬ ܗܘܐ ܥܠܗ، ܠܐ ܝܠܗ ܗܘܝܐ ܥܠܗ ܗܝܟ ܚܘܙܕܓܐ. ܐܝܢܐ ܡܦܫܡܢܬܐ ܝܠܗ ܘܡܥܓܒܢܬܐ ܕܡܬܚܐ ܕܦܠܝܛܐ ܝܗܘܐ ܡܢ ܡܕܢܚܐ، ܘܡܬܚܐ ܕܫܢ̈ܐ ܕܗܘܝܐ ܝܗܘܐ ܓܘ ܝܘܪܘܦ، ܡܢ ܫܢܬܐ ܕ1204، ܬܪܝ ܓܗ̈ܐ ܡܢ ܝܘܩܕܢܐ ܡܢ ܢܘܪܐ ܦܝܫܐ ܝܠܗ ܡܦܘܪܩܐ. ܝܘܩܕܢܐ ܩܕܡܝܐ ܝܗܘܐ 4 ܒ11 1532، ܟܕ ܡܘܬܒܐ ܓܘ ܕܗܘ ܨܢܕܘܩܐ ܕܒܚܙܝܐ ܝܬܘܢ ܐܝܟ ܕܐܡܪܢ. ܐܝ ܗܘܐ ܐܝܟ ܕܐܡܪܢ ܦܠܝܛܐ ܠܝܘܪܘܦ، ܚܘܡܝܐ ܓܘ ܚܕ ܡܢ ܒܝܬܘܬܐ ܡܠܟܝܬܐ ܓܘ ܦܪܢܣܐ ܒܥܕܢܐ. ܢܘܪܐ ܒܗܘܝܐ ܝܠܗ ܓܘ ܕܗܘ ܫܘܦܐ ܕܐܗܐ ܨܢܕܘܩܐ ܕܣܝܡܐ، ܐܗܐ ܩܛܥܐ ܕܦܪܟܐ ܚܘܪܕܝܐ ܡܘܬܒܐ ܓܘܗ ܐܝܟ ܕܒܚܙܝܐ ܝܬܘܢ. ܒܨܠܝܐ ܝܠܗ ܢܘܪܐ ܥܠ ܕܐܗܐ ܨܢܕܘܩܐ، ܚܕܟܡܐ ܡܢ ܕܗܘ ܣܝܡܐ ܒܫܪܐ ܝܠܗ، ܒܨܠܝܐ ܝܠܗ ܒܩܝܬܐ ܝܠܗ ܥܠ ܕܦܢܬܐ ܕܐܗܐ ܦܪܟܐ ܟܕ ܗܘ ܛܝܦܐ. ܩܐ ܗܕܐ ܐܝܡܢ ܕܦܬܚ ܠܗܘܢ، ܒܚܙܝܐ ܝܬܘܢ ܢܝܫܢܩܐ ܕܝܗܘܐ ܐܢܝ ܩܛܥܬ̈ܐ ܕܣܝܡܐ ܦܫܝܪ̈ܐ، ܨܠܝ̈ܐ، ܡܒܢܘܝܐ ܝܢܐ ܡܢ ܕܦܢܬܐ ܗܕܟܐ. ܐܝܢܐ ܥܠ ܝܘܩܢܐ ܒܓܢܗ ܠܐ ܝܢܐ ܡܛܝܐ ܐܢܝ. ܐܗܐ ܕܗܘܐ ܠܗ ܚܕ ܢܝܫܢܩܐ ܡܥܕܪܢܐ ܗܝܪܢܐ ܩܐ علماء ܩܕ ܐܡܪܝ ܐܗܐ ܠܐ ܝܠܗ ܡܢ ܐܝܕܐ ܕܒܪܢܫܐ ܘܒܬ ܐܬܚ ܠܗ. ܒܚܙܝܐ ܝܬܘܢ ܠܐ ܟܕ ܝܘܩܕܢܐ. ܒܬܪ ܗܕܐ ܐܝܡܢ ܕܒܐܬܝܐ ܝܠܗ ܦܠܛ ܥܠ ܥܕܢܐ ܕܝܗܘܐ ܓܘ ܝܘܪܘܦ، ܦܩܘܕܐ ܝܢܐ ܚܕܟܡܐ ܪ̈ܒܢܝܬܐ ܩܕ ܡܬܝ ܗܘܘ ܐܪ̈ܝܬܐ ܠܕܐܢܐ ܫܘܦܦ̈ܐ ܕܝܗܘܐ ܩܝܬܐ. ܒܬ ܐܬܚ ܠܗ ܐܘܦ ܐܝܢ ܪܒܐ ܐܢܢܩܝܬܐ ܝܠܗ. ܐܝ ܗܘܐ ܗܘ ܝܘܩܕܢܐ ܩܕܡܝܐ. ܨܦܝܝ، ܕܐܟܝ ܦܠܛ ܠܗܘܢ ܐܡܪܢ ܐܢܐ ܢܝܫܢܩܐ ܕܗܘ ܪܣܣ ܦܫܪܐ ܨܠܝܠܗ ܥܠܗ، ܩܡܘ ܗܕܟܐ ܦܠܛ ܠܗܘܢ؟ ܐܗܐ ܝܠܗ ܗܘ ܨܢܕܘܩܐ، ܐܗܐ ܝܗܘܐ ܗܘ ܩܛܥܐ ܕܟܬܢ ܐܝܟ ܕܐܡܪܚ. ܐܝܟ ܕܐܡܪܢ ܗܕܝܐ ܠܐ ܐܡܪܚ ܠܗ ܟܘܪܟ ܕܡܫܝܚܐ ܝܠܗ، ܠܐ ܐܡܪܚ ܗܘ ܡܫܝܚܐ ܝܠܗ، ܗܠ ܕܐܬܚ ܚܙܚ ܦܠܛܐ ܕܨܚܨܝܬܐ ܡܘ ܝܠܗ. ܦܪܟܐ ܒܓܢܗ ܗܘ ܐܝܟ ܕܡܘܚܙܐ ܠܘܟܘܢ ܓܗܐ ܩܕܡܝܬܐ ܩܡ ܡܚܙܢ ܩܐ ܕܝܘܟܘܢ ܕܘܠܗ، ܨܘܪܬܐ ܕܗܘ ܦܪܨܘܦܐ ܡܢ ܦܬܐ ܘܡܢ ܒܬܪ ܚܨܐ. ܟܐ ܛܝܦܝ ܗܘܘ ܠܗ ܚܕ، ܬܪܝ، ܬܠܬܐ، ܐܚܟܝ ܦܬܐ ܡܒܝܢܐ ܗܘܐ، ܡܬܝ ܗܘܐ ܠܗ ܓܘ ܨܢܕܘܩܐ. ܐܝܡܢ ܕܐܢܐ ܗܘ ܪܣܣ، ܣܝܡܐ ܒܫܪܐ ܒܨܠܝܐ ܝܠܗ ܚܕܟܐ ܠܐܟܐ، ܚܕܟܐ ܠܐܟܐ، ܐܝܡܢ ܦܬܚܐ ܝܢܐ ܟܠܗ ܒܙܝܐ ܝܠܗ ܩܐ ܦܪܟܐ، ܩܐ ܗܕܐ ܡܢ ܝܪܝܟܘܬܐ ܟܠܗ ܗܘܝܐ ܝܠܗ. ܗܘ ܝܘܩܕܢܐ ܐܚܪܢܐ ܐܝܡܢ ܝܗܘܐ؟ ܗܘ ܝܘܩܕܢܐ ܩܕܡܝܐ ܝܗܘܐ. 11 ܒ4 1997 ܟܕ ܡܘܬܒܐ ܓܘ ܩܢܟܐ، ܓܘ ܚܕܐ ܕܘܟܬܐ ܕܐܝܩܪܐ، ܓܘ ܟܕܪܝܐ ܕܡܪܝ ܝܘܚܢܢ ܡܥܡܕܢܐ ܓܘ ܡܕܝܢܬܐ ܕܬܘܪܝܢܘ. ܕܐܟܝ؟ ܠܐ ܝܠܗ ܥܓܒܢܬܐ؟ ܒܘܩܪܐ ܐܚܟܝ ܕܐܟܝ ܗܘܐ ܠܗ ܐܗܐ ܢܘܪܐ ܬܡܐ؟ ܗܠܒܬ ܦܘܢܝܐ ܠܐ ܝܕܥܚ. ܐܝܢܐ ܥܓܒܢܐ ܝܠܗ. ܒܚܙܝܐ ܝܬܘܢ؟ ܚܕ ܝܘܩܕܢܐ ܓܘܪܐ ܗܘܐ ܠܗ ܓܘ ܡܕܝܢܬܐ ܕܬܘܪܝܢܘ، ܦܝܫܐ ܢܛܝܪܐ، ܚܕܐ ܕܘܟܬܐ ܢܛܝܪܬܐ، ܕܗܝܟ ܚܕ ܠܐ ܡܛܝ ܗܘܐ ܬܡܐ، ܐܗܐ ܢܘܪܐ ܕܐܟܝ ܗܘܐ ܠܗ؟ ܡܘ ܗܘܐ ܠܗ ܠܕܗܘ ܦܪܟܐ ܐܝܐ ܓܗܐ؟ ܚܙܚ. ܐܝܡܢ ܕܢܘܪܐ ܒܢܦܠܐ ܓܘ ܕܐܗܐ ܣܗܡܐ ܕܒܢܝܢܐ ܕܥܘܡܪܐ ܐܝܟܐ ܕܐܗܐ ܦܪܟܐ ܦܝܫܐ ܘܡܘܬܒܐ ܓܘ ܚܕ ܨܢܕܘܩܐ ܕܣܝܡܐ ܐܝܟ ܕܐܡܪܢ ܐܗܐ، ܘܐܗܐ ܡܘܬܒܐ ܓܘ ܚܕ ܨܢܕܘܩܐ ܐܚܪܢܐ ܕܫܘܫܐ ܐܝܟ ܕܒܚܙܝܐ ܝܬܘܢ، ܘܬܠܝܐ ܗܘܐ ܢܛܝܪܐ ܚܕܐ ܕܘܟܬܐ ܪܒܐ. ܐܝܡܢ ܢܘܪܐ ܢܦܠܐ ܝܠܗ، ܡܟܡܝܢ̈ܐ ܕܢܘܪܐ ܥܠ ܒܕܢ ܡܠܝܘܙܐ ܝܢܐ ܕܒܚܙܝܐ ܝܬܘܢ، ܪܒܐ ܙܚܡܬ ܝܗܘܐ. ܐܝܢܐ ܚܕ ܡܢܝܗܝ ܫܡܗ ܡܪܝܘ، ܚܕ ܚܝܠܐ ܩܡ ܗܘܝ ܠܗ ܡܢ ܐܠܗܐ، ܡܨܝ ܠܗ، ܣܩ ܠܗ، ܡܛܝ ܠܗ، ܗܘ ܫܘܫܐ ܩܕܡܝܐ ܪܒܐ ܙܚܡܬ ܝܗܘܐ ܩܐ ܫܡܛܐ، ܩܡ ܫܡܛ ܠܗ، ܘܚܪܬܐ، ܫܘܫܐ ܕܨܢܕܘܩܐ ܒܓܢܗ ܩܡ ܫܡܛ ܠܗ ܘܩܡ ܛܥܢ ܠܗ ܗܘ ܨܢܕܘܩܐ ܕܓܘܗ ܗܘ ܦܪܟܐ ܝܠܗ، ܩܡ ܡܨܠܝ ܠܗ، ܒܬܪ ܕܦܬܚܝ ܠܗ ܚܙܚ ܡܘܕܝ ܝܠܗ ܗܘܝܐ ܥܠܗ. ܕܘܠܗ. ܐܘܐ ܡܪܝܘ ܒܚܙܝܐ ܝܬܘܢ، ܫܡܛ ܠܗ ܩܐ ܕܗܘ ܫܘܫܐ ܘܩܐ ܕܐܗܐ ܘܦܘܠܛ ܠܗ ܘܩܡ ܛܥܢ ܠܗ. ܐܗܐ ܚܕܝ ܐܘܐ ܡܪܝܘ. ܗܕܝܐ ܐܘܐ ܐܝܬ ܠܗ ܚܕ ܫܡܐ ܓܘ ܐܝܛܠܝܐ ܪܒܐ ܝܕܝܥܐ ܝܠܗ. ܐܢܫ̈ܐ ܒܚܕܢ̈ܐ ܟܠܢ ܚܕ ܢܨܚܬܐ ܩܐ ܕܝܗ. ܒܐܡܪܐ ܝܠܗ ܡܪܝܘ، ܐܠܗܐ ܩܡ ܝܗܒ ܠܝ ܚܝܠܐ ܕܡܨܢ ܗܘܐ ܐܣܩܢ ܗܘܐ ܫܡܛܢ ܗܘܐ ܠܗܘܢ ܐܢ ܫܘܫ̈ܐ ܘܛܥܢ ܗܘܐ ܠܗ ܨܢܕܘܩܐ ܡܨܠܢ ܗܘܐ ܠܗ. ܦܬܚܐ ܝܢܐ ܨܢܕܘܩܐ ܒܗܫܝܪܘܬܐ. ܐܘܐ ܝܠܗ ܡܪܝܘ ܗܕܝܐ ܚܕܬܐ، ܗܝܓܗ جهل ܝܗܘܐ. ܒܛܥܢܐ ܝܢܐ ܡܨܠܘܝܐ ܝܢܐ، ܦܬܚܐ ܝܢܐ، ܗܝܟ ܡܢܕܝ ܠܝܬ ܥܠܗ ܫܟܝܪܐ ܐܠܗܐ. ܢܝܫܢܩܐ ܕܝܘܩܕܢܐ ܠܐ ܝܗܘܐ ܡܛܝܐ ܠܗ. ܕܘܢܐ ܐܢܐ ܨܚܨܘܝܐ ܝܢܐ، ܒܚܙܝܐ ܝܢܐ. ܚܪܬܐ ܩܕܝܫܘܬܐ ܕܦܦܐ ܡܪܝ ܝܘܚܢܢ ܬܪܝܢܐ ܒܪܚܫܐ ܝܠܗ ܡܝܩܘܪܐ ܝܠܗ، ܐܝܟ ܒܚܙܝܐ ܝܬܘܢ. ܐܘ ܚܕܝܐ. ܐܕܝܐ ܡܢܕܪܫ ܕܥܪܚ ܠܬܫܥܝܬܐ ܕܓܘܓܝܬܐ ܕܐܗܐ ܨܠܡܐ، ܚܙܚ ܩܡܘܕܝ ܘܕܐܟܝ ܦܝܫܐ ܝܠܗ ܫܩܝܠܐ ܡܢ ܐܘܪܗܝ ܘܠܘܒܠܐ ܠܡܕܝܢܬܐ ܕܐܣܛܢܒܘܠ ܩܐܡ ܫܢܬܐ 944. ܟܕ ܐܘܢ ܓܘ ܥܘܡܪܐ ܢܛܝܪܐ ܒܐܝܩܪܐ. ܒܐܡܪܐ ܐܡܦܪܛܘܪ ܒܥܕܢܗ ܝܗܘܐ ܒܝܙܢܛܝܐ، ܪܗܘܡܝܐ ܝܗܘܐ ܓܘ ܐܣܛܢܒܘܠ. ܐܡܦܪܛܘܪ ܕܗܝ ܡܕܝܢܬܐ ܫܡܗ ܪܘܡܢܘܣ. ܒܝܙܢܛܝܐ ܡܫܝܚܝܐ. ܒܒܥܝܐ ܝܠܗ ܕܐܗܐ ܨܠܡܐ ܕܗܘܐ ܓܘ ܡܕܝܢܬܐ ܐܝܟ ܚܕܐ ܒܘܪܟܬܐ ܘܠܢܛܪܬܐ ܡܢ ܐܝܕܐ ܕܕܫܡܢ̈ܐ ܒܥܠܕܒܒ̈ܐ. ܫܕܘܪܐ ܝܠܗ ܚܕ ܡܢ ܪܒ ܚܝܠܘ̈ܬܐ ܫܡܗ ܓܢ ܟܝܪܘܟܘܣ. ܐܢܐ ܚܫܒܢ ܝܘܚܢܢ ܩܘܪܝܩܘܣ ܝܠܗ ܗܘ. ܫܕܘܪܐ ܩܐ ܕܐܗܐ ܪܒ ܚܝܠܐ ܒܐܬܝܐ ܝܠܗ ܚܕܪܘܝܐ ܝܢܐ ܠܡܕܝܢܬܐ ܕܐܘܪܗܝ. ܒܚܙܝܐ ܝܬܘܢ. ܥܣܟܪ̈ܘܬܐ ܒܐܬܝܐ ܝܢܐ، ܚܕܪܘܝܐ ܝܢܐ ܠܐܘܪܗܝ ܘܡܬܒܝ ܝܢܐ ܫܪ̈ܛܐ. ܕܘܪܫܐ ܒܗܘܝܐ ܝܠܗ ܒܝܢܐ ܕܪܒ ܚܝܠܐ ܘܫܠܝܛܢ̈ܐ ܕܐܘܪܗܝ، ܕܝܗܘܐ ܬܚܘܬ ܫܘܠܛܢܐ ܕܡܘܫܠܡܢ̈ܐ ܗܝ ܥܕܢܬܐ، ܘܒܓܕܕ ܐܝܢ ܚܟܡܐ ܗܘܐ، ܘܠܝ ܗܘܐ. ܫܪܛܐ ܕܪܘܡܢܘܣ ܝܗܘܐ ܕܦܪܟܐ ܝܢ ܨܠܡܐ ܕܐܘܪܗܝ ܦܐܫ ܝܗܒܐ ܒܕܠ ܡܚܪܒܬܐ ܕܡܕܝܢܬܐ. ܐܢ ܠܐ ܝܗܒܝܬܘܢ ܠܗ، ܡܕܝܢܬܐ ܕܐܘܪܗܝ ܬܠܚܢܐ ܒܪܫܘܟܘܢ. ܘܐܢ ܣܙܓܪܘܢ ܠܕܐܗܐ، ܐܦ 200 ܝܩܨܝܪ̈ܐ ܕܡܘܫܠܡܢ̈ܐ، ܐܝܬ ܗܘܐ ܠܗܘܢ ܝܩܨܝܪ̈ܐ ܕܝܗܘܘ ܝܦܠܫܐ، ܚܘܡܝܐ ܗܘܘ ܝܩܨܝܪ̈ܐ، ܐܡܝܪܗ ܐܢ ܣܙܓܪܘܟܘܢ، ܐܗܐ ܦܪܟܐ ܝܗܒܝܬܘܢ ܠܗ ܩܐ ܕܝܢ، ܩܐ ܕܗܘ ܪܒ ܚܝܠܐ ܕܫܘܕܪܐ ܝܘܢ، ܗܝܟ ܡܢܕܝ ܠܐ ܥܒܕܢ ܥܠ ܡܕܝܢܬܘܟܘܢ، ܐܘܦ 200 ܝܩܨܝܪ̈ܘܟܘܢ ܡܕܥܪܢ ܠܗܘܢ. ܟܕ ܫܠܝܛܢ̈ܐ ܕܐܘܪܗܝ ܒܚܙܝܐ ܠܓܢܝܗܝ ܕܠܐ ܝܗܘܘ ܡܨܝܢ̈ܐ ܠܟܠܝܐ ܕܪܩܘܒܠ ܕܐܗܐ ܫܪܛܐ، ܡܢ ܒܬܪ ܗܓܝܬܐ ܠܐܗܘܠ ܥܡ ܒܓܕܕ ܘܥܡ ܥܠܢ̈ܐ ܡܫܝܚܝ̈ܐ ܓܘ ܡܕܝܢܬܐ ܕܐܘܪܗܝ، ܬܣܠܘܡܐ ܝܢܐ ܐܘ ܦܪܟܐ ܩܐ ܕܐܗܐ ܕܒܚܙܝܐ ܝܬܘܢ. ܐܗܐ ܨܘܪܬܐ ܝܠܗ ܥܬܝܩܬܐ، ܡܚܙܘܝܐ ܝܠܗ ܕܐܟܝ ܝܗܒܠ ܝܢܐ ܦܪܟܐ ܩܐ ܕܗܘ ܪܒ ܚܝܠܐ ܘܗܘ ܡܝܬܐ ܠܗ ܠܡܕܝܢܬܐ ܕܐܣܛܢܒܘܠ ܒܚܕ ܐܝܩܪܐ ܘܙܘܝܚܐ ܓܘܪܐ ܘܗܘܠܠܐ ܘܙܡܪ̈ܝܬܐ. ܘܡܬܒܝ ܝܢܐ ܓܘ ܚܕ ܥܘܡܪܐ ܕܗܝ ܡܕܝܢܬܐ. ܐܗܐ ܦܠܛܬܐ ܕܐܗܐ ܦܪܟܐ ܘܚܫܬܐ ܠܐܣܛܢܒܘܠ، ܩܘܣܛܢܛܝܢܘܦܘܠܝܣ، ܡܕܟܘܪܐ ܝܠܗ ܡܪܝ ܐܠܝܐ ܒܪ ܫܢܝܐ ܡܢ ܢܨܝܒܝܢ، ܕܥܕܬܐ ܕܡܕܢܚܐ، ܓܘ ܟܬܒܐ ܟܬܝܒܐ ܒܫܢܬܐ ܕ1018. ܡܘ ܒܐܡܪܐ ܝܠܗ؟ وجاء في كتاب تاريخ إيليا ܒܪ ܫܢܝܐ النصيبيني، ܕܚܟܝܡܐ ܝܗܘܐ ܝܢ ܝܗܘܐ ܝܬܝܒܐ ܠܟܘܪܣܝܐ ܫܢܬܐ 975، ܠܐ، ܗܘܝܐ ܝܗܘܐ 975، ܢܝܚܐ ܝܗܘܐ 1046. ܓܘ ܟܬܒܐ ܟܬܝܒܐ ܫܢܬܐ 1018، ܒܝܘܡܐ ܕ15 ܒܐܝܠܘܠ ܒܐܡܪܐ ܝܠܗ، ܡܕܟܘܪܐ ܝܠܗ ܐܝܟ ܚܕܐ ܬܫܥܝܬܐ. ܒܐܡܪܐ ܝܠܗ ܝܘܡܐ ܕܚܡܫܒܫܒܐ، 15 ܒܐܝܠܘܠ ܫܢܬܐ 1353 ܕܝܘܢܝܐ، ܒܗܘܝܐ ܝܠܗ 942 ܡܘܠܕܐ ܕܡܪܢ. ܒܐܡܪܐ ܝܠܗ: فيها كتب ملك الروم رسالة إلى ملك العرب، وجاء فيها أن يرسل إليه المنديل، ܩܪܝ ܗܘܐ ܠܗ منديل، ܐܕܝܐ ܒܚܙܚ ܩܡܘ، الذي كان قد بعث به المسيح إلى أبجر ملك الرها، وفيه صورة المسيح، فيخلي عن جميع الأسرى العرب الذين في بلاد الروم، فأمر الملك المتقي حاكم الرها أن يبعث بالمنديل إلى ملك الروم. ܐܡܝܪܗ ܫܕܪܘܢ ܠܗ، ܐܝܟ ܕܐܡܝܪܐ ܠܢ ܩܐ ܕܝܘܟ. ܐܗܐ ܕܘܠܗ ܫܪܘܪܐ، ܡܪܝ ܐܠܝܐ ܒܪ ܫܢܝܐ، ܓܘ ܚܕ ܡܢ مخطوطات ܕܝܗ. ܠܐܟܐ ܡܢ ܩܕܡ ܥܕܢܐ ܘܒܬܪ ܗܕܐ، ܓܘ ܝܘܪܘܦ ܦܝܫܐ ܝܗܘܐ ܩܪܝܐ ܐܗܐ ܝܘܩܢܐ ܝܢ ܐܗܐ ܨܘܪܬܐ، ܐܗܐ ܢܝܫܢܩܐ، ܒܚܕ ܫܡܐ ܐܚܪܢܐ، مندلين، منديل. ممكن ܡܢ ܚܒܪܐ ܕܥܪܒܝܐ ܝܠܗ ܝܢ ܦܪܣܝܐ، ܣܒܒ ܐܝ ܡܒܝܢ ܠܘܟ ܚܕܐ ܝܠܚܬܐ، ܚܙܐ ܠܘܟܘܢ ܐܢ ܛܝܘܦ̈ܐ، ܚܕ ܬܪܝ ܬܠܬܐ، ܐܘ ܛܝܘܦܐ ܐܚܪܝܐ ܝܗܘܐ ܐܚܟܝ ܦܬܐ ܡܒܝܢܐ ܗܘܐ، ܐܢ ܕܚܙܐ ܠܘܟ ܚܫܝܒܐ ܚܕܐ ܝܠܚܬܐ ܝܠܗ ܕܘܠܗ ܨܘܪܬܐ ܕܚܕ ܦܪܨܘܦܐ ܠܦܬܐ. ܗܕܟܐ ܡܒܝܢ ܗܘܐ. ܣܒܒ ܐܝܟ ܕܐܡܝܪܢ، ܒܚܙܝܐ ܝܬܘܢ ܐܗܐ ܝܠܗ ܦܪܟܐ ܒܓܢܗ ܟܠܗ ܝܘܪܟܐ، ܚܕ ܛܝܘܦܐ، ܬܪܝ، ܘܐܚܪܝܐ ܡܒܝܢ ܗܘܐ ܐܝܟ ܕܐܢ ܝܠܚܬܐ ܝܠܗ ܗܕܟܐ. ܗܕܟܐ ܝܗܘܐ ܨܘܪܬܐ.